ལ་དྭགས་སི་གནས་ཚུལ་གཟིགས་མོ་པ་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་ཚེ་རིང་དབྱངས་ཅན། སྲིད་བློན་ན་རེན་དྲ་མོ་དི་སི་སྭ་མིཏ་ཝ་ཡོ་ཇ་ནའི་ནང་ལོགས་ཀ་རྒྱལ་ཁག་10་དང་འོ་གཞུང་མངའ་སྡེ་གཉིས་སི་ནང་ང་པྲོ་པར་ཊི་ཀཱརཌ་འབུམ་65་ལྷག་ཙམ་འཆར་གཞི་ཕན་ཐོགས་ལེན་མཁན་ཀུན་ལ་བགོས་ཏེ་སལ་ཏེ་ནོག། ལ་དྭགས་འོ་གཞུང་མངའ་སྡེའི་སྲིད་སྐྱོང་གཞོན་པ་ཌོག་ཊར་བི་ཌི་མི་ཤྲས་ཀར་གིལ་ལི་ནང་ང་སྭ་མིཏ་ཝ་པྲོ་པར་ཊི་ཀཱརཌ་བགོས་ཏེ་བཏང་ཅེས་སི་སྒྲིག་རིམ་མི་ནང་ང་ཁག་ལེན་ན་མཛད་དེ་ནོག། ཡང་ལ་དྭགས་འོ་གཞུང་མངའ་སྡེའི་སློབ་སྟོན་པ་དང་སི་ཊེཊ་བྲོཌ་བེནཌ་ཀོ་མི་ཊི་ཁྲི་པ་ཌོག་ཊར་པ་ཝན་ཀོ་ཐ་ཝ་ལིས་ནེ་ཤ་ནལ་བྲོཌ་བེནཌ་མི་ཤན་ནི་ཀ་ལག་ལེན་ཅོ་ཅེས་ཨིན་མཁན་འཆར་གཞི་གུན་ནི་སྐོར་ལ་བསྐྱར་ཞིབ་མཛད་དེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་དང་མཉམ་པོ་གཟིགས་ས་མཛད། སྲིད་བློན་ན་རེན་དྲ་མོ་དིས་དེ་རིང་བི་ཌི་ཡོ་ཀོན་ཕ་རེན་སིང་བརྒྱུད་དེ་སྭ་མིཏ་ཝ་འཆར་གཞི་ནང་ལོགས་ཀ་པྲོ་པར་ཊི་ཀཱརཌ་འབུམ་65་ལྷག་ཙམ་བགོས་ཏེ་སལ་ཏེ་ནོག། པྲོ་པར་ཊི་ཀཱརཌ་གུན་རྒྱལ་ཁག་10་དང་འོ་གཞུང་མངའ་སྡེ་གཉིས་སི་སྒམ་ཡུལ་50000་ལྷག་ཙམ་མི་ནང་ང་བགོས་ཏེ་སལ་ཏེ་ནོག། འི་འཆར་གཞིའི་དམིགས་ཡུལ་སྒམ་ཡུལ་གུན་ནི་ནང་ང་རྒྱུ་ནོར་རི་བདག་པོ་གུན་ལ་རི་ཀོར་ཌི་དབང་ཆ་སལ་ཏེ་སྒམ་ཡུལ་གུན་ནི་ནང་ང་རྒྱུ་ནོར་དཔལ་འབྱོར་རི་ཐོག་ག་འགྱུར་བ་ཁྱོང་ཅེས་པོ་ཨིན་ནོག། मैं आप सभी का बहुत बहुत अभिनंदन करता हूं। साथियों, 5 साल पहले स्वामित्व योजना शुरू की गई थी, ताकि गांव में रहने वालों को उनके घर का कानूनी प्रमाण दिया जा सके। कहीं इनको घरौनी कहते हैं, कहीं अधिकार अभिलेख कहते हैं, कहीं प्रॉपर्टी कार्ड कहते हैं, कहीं मालम पट्टा पत्रक कहते हैं, कहीं आवासीय भूमि पट्टा कहते हैं। अलग अलग राज्यों में नाम अलग अलग है, लेकिन ये स्वामित्व के प्रमाण पत्र ही है। बीते 5 साल में लगभग 1.5 करोड़ लोगों को ये स्वामित्व कार्ड दिए गए हैं। अब आज इस कार्यक्रम में 65 लाख से ज्यादा परिवारों को ये स्वामित्व कार्ड मिले हैं। यानी स्वामित्व योजना के तहत गांव के करीब 2.25 करोड़ लोगों को अपने घर का पक्का कानूनी डॉक्यूमेंट मिला है। པྲོ་པར་ཊི་ཀཱརཌ་སྭ་མིཏ་ཝ་འཆར་གཞིའི་ནང་ལོགས་ཀ་བགོས་ཏེ་སལ་ཅེས་སི་སྒྲིག་རིམ་མི་ནང་ང་ལ་དྭགས་སི་ནང་ང་སྲིད་སྐྱོང་གཞོན་པ་བྲི་གེ་ཌི་ཡར་ཟུར་པ་ཌོག་ཊར་བི་ཌི་མི་ཤྲ་འི་མཛད་སྒོ་ཀར་གིལ་ལི་ནང་ང་གྲ་སྒྲིག་ཅོ་མཁན་པའི་ནང་ང་ཐུགས་ས་མཛད་དེ་ནོག། འི་དུས་ཀར་གིལ་ལི་རེ་ཝེ་ནིའུ་སྐོར་རི་འཛིན་སྐྱོང་བཀའ་ཅོ་མོ་ཧ་མད་ཕི་རོዝ་དང་འོ་གཞུང་མངའ་སྡེ་པན་ཅ་ཡད་དི་ར་ཇའི་དྲུང་ཆེ་ཀར་གིལ་ལི་རྫོང་དཔོན་རྫོང་ངི་དཔོན་པོ་ཀུན་དང་འཆར་གཞི་ཕན་ཐོགས་ལེན་མཁན་ཀུན་ཐུགས་ས་མཛད་དེ་ནོག། अपनी मसरूफियात के बावजूद आपने इस प्रोग्राम में सॉल्व हुई। और इसमें सबसे बड़ी बात यह है कि जो भागीदारी थी वो हमारे एलएचडीसी के लोगों की थी, जैसा काचो साहब ने बताया। मित्रों, ये programme on line on time हो, ये भी आवश्यक है। और इसका जो डिस्ट्रीब्यूशन आज हुआ, यह सांकेतिक हुआ, एक नमूने के तौर पर हुआ, लेकिन मुझे पूरा यकीन है कि ये सर्टिफिकेट सबको मिलेंगे। इंशाल्लाह इसमें किसी की कमी नहीं होगी, किसी को कोताही नहीं होगी और इससे सबको फायदा होगा। इसके फायदे सब लोगों ने गिना दिए हैं। पंचायत डिफरेंट स्कीम्स को इम्प्लीमेंट करते हैं, नरेगा हो, कोई रोड बनाना हो, पुल बनाना हो, उसमें जो हमें प्लानिंग की जरूरत है, उसमें भी ये डिजिटल रिकॉर्ड को हम ऑनलाइन देख सकते हैं और हमारे जितने भी स्कीम्स है उसको हम अच्छी तरीके से प्लान कर सकते हैं कि उसका एक अलाइनमेंट कैसे होगा, कोई भी रोड का हो गया, पुल का होगा, किसका जमीन जा रहा है, कंपनसेशन हम कैसे इजीली प्रोवाइड कर सकते हैं। तो मैं समझता हूँ बहुत सारे फायदे इस स्कीम के द्वारा हमारे जितने भी बेनिफिशियरीज हैं उनको मिलेंगे। और मैं आशा करता हूँ कि जो हमारे जितने रेवेन्यू डिपार्टमेंट का स्टाफ है, जो मार्च एंडिंग तक हमने डेडलाइन रखा है, उसको हम कंप्लीट करेंगे। मैं है, इससे क्या होने वाला है और इसको हम कैसे चलाएं अच्छी तरह से, वो देखने वाली बात है। और ये जो हमारे प्राइम मिनिस्टर हैं नरेंद्र मोदी जी, इनका जो ये एक इनिशिएटिव है, वो दुनिया में सबसे अनोखा है। इम्पोर्टेंस है, ये है। और मुझे बड़ी खुशी है कि हमारे कारगिल में, हमारे लेह में भी ये हो रहा है। हमारे लोग, हमारे भाई बहन, ये लोग भी फायदा उठा रहे हैं। इंशाल्लाह ये आगे भी चलता रहेगा और इससे और भी फायदे उठेंगे। སྲིད་བློན་ནིས་ཝར་ཅུ་ཨལ་བརྒྱུད་དེ་པྲོ་པར་ཊི་ཀཱརཌ་དགོས་ཏེ་སལ་མཁན་གུན་ནི་ཁྲོད་ཟངས་དཀར་རི་ས་གནས་སྒམ་ཡུལ་ལི་ནང་ང་ཨ་བཱ་དི་དེ་བདག་པོ་73མ་པྲོ་པར་ཊི་ཀཱརཌ་གུན་དགོས་ཏེ་སལ་ལ་མཛད་དེ་ནོག། ལ་དྭགས་དང་ནཱ་ག་ལེནཌ་ལི་སློབ་ཕྲུག་གུན་ནི་སྡེ་ཞིག་རཱཤྟྲ་པ་ཏི་བྷ་ཝན་ནི་ཀ་སྲིད་འཛིན་དྲོ་པ་ཏི་མུར་མུ་དང་མཉམ་པོ་མཇལ་འཕྲད་མཛད་དེ་ནོག། འི་སློབ་ཕྲུག་གུན་ནེ་ཤ་ནལ་ཨིན་ཊི་གྲེ་ཤན་ཊུར་རི་ཁག་ཅིག་གི་ཚུལ་ལ་རྒྱལ་ས་ནིའུ་ཌེ་ལི་ཡ་སྐྱོད་དེ་ཨིན་ནོག། देश के बारे में, विदेशों के बारे में, पूरा विश्व के बारे में, लेकिन बहुत सारी चीजें अपने जोन से बाहर निकालने के बाद प्रैक्टिकल नॉलेज मिलता है। इसीलिए देश को जानने की बहुत जरूरी है, क्योंकि ये बच्चे कल देश की ये भविष्य है। उनका भविष्य को तैयारी करने के लिए उनको मेंटल स्ट्रेंथ को बढ़ाना है, आगे सपने देखने के लिए उनका भी मौका देना है। President of India के सामने आप अपने बातें रख के जा रहे हैं, इसको माइंड में रखना है और केवल रखना नहीं है, उसी हिसाब से अपने आप को प्रिपेयर करना है, रेडी करना है, ready for the future. ནེ་ཤ་ནལ་བྲོཌ་བེནཌ་མི་ཤན་ནི་ཀ་ལག་ལེན་ཅོ་ཅེས་སི་འཆར་གཞིའི་སྐོར་ལ་བསྐྱར་ཞིབ་མཛད་ཅེས་སི་ཕིའ་སི་ཊེཊ་བྲོཌ་བེནཌ་ཀ་མི་ཊི་ཁྲི་པ་དང་ལ་དྭགས་དབུས་གཞུང་མངའ་སྡེའི་ལམ་སྟོན་པ་ཌོག་ཊར་པ་ཝན་ཀོ་ཏ་ཝལ་ལི་ལ་དྭགས་བྲོཌ་བེནཌ་ཀ་མི་ཊི་ཚོགས་ཐེངས་དྲུག་པའི་ཚོགས་གཙོ་མཛད་དེ་ཨིན་ནོག། ཚོགས་པའི་སྐབས་SBC་ཚོགས་པ་ལྔ་པའི་སྐབས་ཐག་བཅད་ལེན་མཁན་གུན་ནི་སྐོར་ལ་བསྐྱར་ཞིབ་མཛད་ཅེས་དང་མཉམ་པོ་ROW་ཀི་ལི་ཡ་རེནས་ཊ་ཝར་ལྷང་ཅེས་སི་སྐོར་ལ་གནང་བ་ལེན་ཅེས་སི་ཐོག་ག་ལ་སེར་གུན་ཤུགས་ཆེ་ཡ་ཧྲུལ་ལིན་ཡོད་མཁན་ROW་པོར་ཊལ་ལི་ཀ་ཨོབ་ཊི་ཀལ་ཕའི་བར་ཀེ་བལ་བོར་ཅེས། BSNL་ལི་ཕྱོགས་ནེ་4G་སེ་ཅུ་རེ་ཤན་ནི་ཀ་ལ་སེར་ཧྲུལ་ལིན་ཡོད་མཁན་ཐེས་ཏེ་གཞན་ཡང་དོན་ཚན་མང་པོ་ཞིག་གི་སྐོར་ལ་ལམ་སྟོན་པ་ཤད་ད་མཛད་དེ་ནོག། འི་དུས་ལམ་སྟོན་པ་ཌོག་ཊར་པ་ཝན་ཀོ་ཏ་ཝལ་ལིས་ཊེ་ལི་ཀོམ་ནེཊ་ཝརཀ་པོ་གཞན་ལས་ཁག་ཚང་མའི་ཕིའ་ཁག་ཅན་གྱུར་ཏེ་ཡོད་མཁན་བོའི་ཀ་ཤེད་སལ་ལིན་ཞིག། ལ་དྭགས་སི་སྒམ་ཡུལ་ཚང་མའི་ནང་ང་ཊེ་ལི་འཕྲིན་སྐྱེལ་ལི་ཞབས་ཏོག་བདེ་མོ་ཅོ་ཅེས་དང་དག་ས་ཚུག་པ་ཨིན་ཊར་ནེཊ་ཏི་ཞབས་ཏོག་མ་ལེབ་བ་ཡོད་མཁན་ཡུལ་ཁག་གུན་ནི་ནང་ང་སློབ་ཕྲུག་གུན་ནི་ཕན་ཐོགས་སི་ཕིའ་ཨིན་ཊར་ནེཊ་ཀ་ནེག་ཊི་བི་ཊི་མགྱོགས་བདེ་ཡ་ཅོ་ཅེས་ལ་ཊེ་ལི་ཀོམ་ཨོ་པ་རེ་ཊར་གུན་ལ་ཞུ་བ་ཕུལ་ལ་མཛད་དེ་ནོག། གླེ་རྫོང་དཔོན་སན་ཏོཤ་སུག་དེ་ཝའི་རྫོང་ངི་ནང་ང་ཝའི་བྲེནཊ་ཝི་ལེཇ་པྲོ་གྲམ་མི་ནང་ལོགས་ག་འཆར་གཞི་ཡ་གནང་བ་ཐོབ་སྟེ་ཡོད་མཁན་གུན་ནི་ཀ་ལ་སེར་འགྲུལ་ལིན་ཡོད་མཁན་ནི་སྐོར་ལ་བསྐྱར་ཞིབ་མཛད་ཅེས་སི་ཕིའ་ཚོགས་པ་ཞིག་འབོད་ད་མཛད་དེ་ཨིན་ནོག། འི་དུས་ཡོང་ཅེས་ཅན་ནི་འཆར་གཞི་གུན་ནི་ཀ་ལག་ལེན་ཅོ་ཅེས་སི་སྐོར་ལའང་གྲོས་བསྡུར་མཛད་དེ་ཨིན་ནོག། འི་དུས་རྫོང་དཔོན་ནི་འཆར་གཞི་གུན་ནི་ཀ་ལག་ལེན་ཅོ་དུས་གནས་སི་གསར་བཞེངས་ངི་བཟོ་དབྱིབས་སི་ཚིར་ཀའི་ཀ་སྣ་རྟགས་བོར་ཅེས། འཆར་གཞི་ཀ་ལས་ཧྲུལ་དུས་གནས་སི་ནང་ང་ཐོབ་ཨིན་ཡོད་མཁན་ནི་ཅ་ལག་གུན་བཀོལ་ཅེས། ལ་དྭགས་སི་གནམ་ལེ་བབས་དང་བསྟུན་ཏེ་གསར་བཞེངས་ངི་ཚིར་ཀ་གུན་ནི་ཀ་ལག་ལེན་ཅོ་ཅེས། ཐེས་ཏེ་རྟེན་གཞི་ཅན་ནི་བཟོ་བཀོད་ཡོང་ཅེས་སི་ཀ་ཤུགས་རྒྱབ་པ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་རྒྱལ་ས་ནིའུ་ཌེ་ལི་ནང་ང་གཙོ་གཞུང་ངི་གྲངས་ཉུང་མི་རིགས་སི་དོན་རྩའི་བློན་པོ་ཀི་རན་རི་ཇུ་ཇུ་དང་མཉམ་པོ་ཐུག་ག་མཛད་དེ་ཉེ་ཐུབ་སྡེ་དཔོན་ནིས་ཀར་ན་ཊ་ཀའི་ནང་ང་ནང་པའི་དགོན་སྡེ་ཁག་གི་གཟིགས་སྐོར་མཛད་མཁན་པའི་སྐོར་ལ་ཤད་ད་མཛད་དེ་ཞིག། དགོན་སྡེ་ཁག་གི་ནང་ང་ཚོད་ལྟ་སྣ་ཚོགས་སི་གདོང་ལེན་ཅོ་དགོས་སིན་ཡོད་མཁན་དང་དམིགས་བསལ་ལི་དགེ་འདུན་པ་གུན་ནི་ཕིའ་ཕན་བདེའི་འཆར་གཞི་ཡོང་དགོས་ཤེས་ཁག་ཅན་གྱུར་ཏེ་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། འི་དུས་གཙོ་གཞུང་ངི་བློན་པོས་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནི་དོན་རྩ་ཕིང་ང་མཛད་མཁན་གུན་ལ་ཤ་ཚ་དང་མཉམ་པོ་སན་ན་མཛད་དེ་སྐལ་ལས་དོན་རྩ་གུན་སེལ་ཐབས་མཛད་ཅེས་སི་ནང་ང་ཕྱོགས་སྐྱོར་མཐར་འཁྱོལ་མཛད་དིན་མོལ་ཏེ་བློ་འཁེལ་སལ་ལ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁུན་དང་རྒྱལ་ས་ནིའུ་ལྡི་ལི་ནང་ང་ལྡི་ལི་ཧཊ་ལ་སྐྱོད་དེ་ལེ་དང་ཀར་གིལ་ནེ་འི་གཙོ་གནས་སི་ཀ་རང་རང་ངི་ལག་བཟོ་དང་འཐག་བཟོའི་འགྲེམས་སྟོན་མཛད་ད་སྐྱོད་དེ་ཡོད་མཁན་ལག་བཟོ་མཁན་གུན་དང་མཉམ་པོ་ཞལ་ཕྲད་མཛད་དེ་ནོག། འི་དུས་ཀར་གིལ་ལི་ལག་བཟོ་ལས་ཁུངས་སི་ཨ་སིས་ཊེན་ཊ་ཌའི་རེག་ཊར་རེ་ཧ་མད་ཏུ་ལ་བྷ་ཊི་སྡེ་དཔོན་ལ་དགའ་བསུ་ཞུ་བ་མཛད་དེ་ནོག། སྡེ་དཔོན་ནི་འགྲེམས་སྟོན་ནི་ནང་ང་ཁག་ལེན་ནིན་ཡོད་མཁན་ལེ་དང་ཀར་གིལ་ལི་ལག་བཟོ་མཁན་གུན་ལ་ཁོང་གུན་ནི་ཕིའ་བཞུགས་ས་དོན་ཐང་དང་གཞན་གྲ་སྒྲིག་གུན་བདེ་མོ་ཡོད་མེད་དི་སྐོར་ལ་དྲི་བ་མཛད་དེ་ནོག། འི་དུས་སྡེ་དཔོན་ནི་ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཌོག་ཊར་བི་ཌི་མི་ཤྲ་ལྡི་ལི་ཧཊ་ནང་ང་ལེ་དང་ཀར་གིལ་ལི་ཨར་ཊི་སན་གུན་ནི་ཕིའ་ཚོང་སའི་གྲ་སྒྲིག་མཛད་ཅེས་པོ་ཐུགས་རྗེ་ཆེ་ཞུ་བ་མཛད་དེ་ནོག། ལེ་ནེ་ཀི་ལོ་མི་ཊར་65འི་ཐག་རིང་ང་ཤ་ར་སྒམ་ཡུལ་ལི་ཉེ་འཁོར་ལ་ལེ་དང་ཨན་ལེ་བར་རི་རྒྱ་ལམ་མི་ཀ་ས་རུད་ཡོང་ཅེས་པའི་བཞག་སྟེ་རྒྱ་ལམ་སྐྱེལ་འདྲེན་ཆ་ཡོང་ངི་ཕིའ་འགག་སྟེ་ཨིན་ནོག། ཡང་ལམ་བར་ལ་མོ་ཊར་འཁོར་ལོ་གུན་ཁད་དེ་ཨིན་པིན། ཇན་ཝ་རི་ཚེས་16གི་མཚན་ལ་ས་རུད་ཡོང་ཅེས་སི་འི་གནས་སྐབས་བིང་མཁན་ནི་སྐོར་ལ་ལོན་འཕྲོ་ད་ཅིག་BRO་པྲོ་ཇེཀ་ཧི་མང་གི་ཕྱོགས་ནེ་མཚན་གོར་གོར་ཚུགས་པ་ཁ་བཏང་ཨིན་ཡོད་ཨིན་ཅིག་དང་། 111RCC753BRTF འི་སུའིཕ་ཊ་རེས་པོན་སི་ཊིམ་མི་འཕྲུལ་འཁོར་ཆེན་མོ་གུན་བཀོལ་ཏེ་རྒྱ་ལམ་སྐྱེལ་འདྲེན་ནི་ཕིའ་སྐྱར་ན་ཕེས་ཏེ་ཨིན་ནོག། འི་དུས་གནས་སི་པུ་ལིས་སི་ཕྱོགས་ནེའང་རོགས་མཛད་དེ་ནོག། BRO་ཕྱོགས་ནེ་ས་རུད་དི་བཞག་སྟེ་ཁད་མཁན་བེས་པ་གུན་དང་དམིགས་བསལ་ལི་ཕྲུ་གུ་གུན་ནི་ཁམས་བདེ་སྣང་བའི་ནང་ང་བོར་ཏེ་རྒྱ་ལམ་ལགས་མོ་ཅོ་ཅེས་སི་ལས་འགུལ་ཧྲུལ་ཏེ་ཁད་དེ་ཡོད་མཁན་བེས་པ་གུན་ཕིངས་ཏེ་ཨིན་ནོག། འི་བོ་ནེ་BRO་པྲོ་ཇེཀ་ཧི་མང་གི་ཕྱོགས་ནེ་ཚོད་ལྟ་ཅན་ནི་དུས་གུན་ནི་ནང་ངང་ལ་དྭགས་སི་ནང་ང་རྒྱ་ལམ་གུན་མཐུད་དེ་བོར་ཅེས་དང་རྒྱ་ལམ་མི་ཀ་སྲུང་སྐྱོབ་བོར་ཅེས་ལོག་ཐག་བཅད་དེ་ཡོད་མཁན་བོའང་མངོན་ནིན་ཅིག་དང་ཨིན་ནོག། All Kargil Student Association Delhi ཕྱོགས་ནེ་ཨི་མཱམ་ཨ་ལིའི་གཏམ་བཞག Ali, the Voice of Human Justice གོ་རྒྱན་ནི་ཀ་ཇ་མ་མས་ཇིད་པཉ་ཀུ་ཝ་རོཌ་ཨི་ཨི་མཱ་མི་ཡ་ཧོལ་ལི་ནང་ང་གྲ་སྒྲིག་ཅོ་མཛད་དེ་ནོག། འི་དུས་ཀུ་རཱན་སིལ་ལ་མཛད་ཅེས་དང་མཉམ་པོ་སྒྲིག་རིམ་བོ་འགོ་འཛུགས་སོང་སྟེ་ནོག། སྒྲིག་རིམ་མི་ནང་ང་ཨི་རན་ནི་ཕྱོགས་སི་དབུ་སྐྱོང་ངི་སྐུ་ཚབ་ཨ་ག་མེ་ཧེ་དི་མེ་ཧ་དབ་བི་པོར་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁུན། ལ་དྭགས་སི་MP་ཧ་ནི་ཧྥ་ཇཱན། སྐུ་ཞབས་ཀ་མར་ཨ་ལི་ཨ་ཁུན། སྐུ་ཞབས་ཨས་གར་ཨ་ལི་ཀར་བ་ལའི་དང་སྐུ་ཞབས་ས་ཇད་ཧུ་སེན་ཀར་གིལ་ལི་གུན་སྐུ་མགྲོན་པོའི་ཚུལ་ལ་ཐུགས་ས་མཛད་དེ་ནོག། ཀར་གིལ་ལི་རྫོང་དཔོན་ཤྲི་ཀཱནྟ་བྷ་ལ་སཱ་ཧིབ་སུད་སིས་ཀར་གིལ་ལི་ནང་ང་རོཌ་སེཕ་ཊི་ཀ་མི་ཊི་ཚོགས་པ་བོད་ད་མཛད་དེ་ནོག། འི་ཚོགས་པའི་སྐབས་སྔོན་མའི་ཚོགས་པ་ཚོགས་མཁན་པའི་ནང་ང་ཚོགས་མཁན་པའི་ཀ་ལ་སེར་སྲུལ་མཁན་ནི་ལས་བསྡོམས་སི་སྐོར་ལ་བསྐྱར་ཞིབ་མཛད་ཅེས་དང་མཉམ་པོ་རྒྱ་ལམ་མི་ཀ་སྲུང་སྐྱོབ་བརྟན་པོ་བོར་ཅེས་སི་སྐོར་ལ་གྲོས་བསྡུར་མཛད་དེ་ནོག། ཚོགས་པའི་སྐབས་ཉེ་ཐུབ་ཀར་གིལ་རྫོང་ངི་ཤི་ལིག་ཅེ་ནང་ང་རྒྱ་ལམ་མི་རྐྱེན་ངན་ཆེན་མོ་ཞིག་གི་ནང་ང་མི་མདའ་ལྔའི་སྲོག་དང་བྲལ་དགོས་མཁན་ནི་སྐོར་ལའང་གྲོས་བསྡུར་མཛད་དེ་ནོག། འི་དུས་རྫོང་དཔོན་ནི་DRSC་མེམ་བར་སེཀ་རེ་ཊ་རི་ལས་ཁུངས་སོ་སོ་ནེ་ལས་བྱེད་པ་གུན་ཡོད་མཁན་ནི་ཨིན་ཊ་རིམ་ཀ་མི་ཊི་ཞིག་བཙུགས་དགོས་མོལ་ཏེ་བཀའ་སྤེལ་ལ་མཛད་དེ་ནོག། ཚོགས་པའི་སྐབས་ཊེ་ཕིག་པུ་ལིས་ལ་རྒྱ་ལམ་མི་ཀ་དུས་དུས་སི་ཀ་ཨོ་བར་ལོ་ཌིང་དང་ཨོ་བར་སྤི་ཌིང་གུན་ནི་ཀ་ལྟ་རྟོག་བོར་ཅེས་སི་ཕིའ་གཟིགས་རྟོག་མཛད་དིན་བོར་དགོས་མོལ་ཏེ་བཀའ་སྤེལ་ལ་མཛད་དེ་ནོག། འི་ཚོགས་པའི་ནང་ང་ཀར་གིལ་ལི་SSP་ཤྲི་རམ། R&B ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར། ཀར་གིལ་ལི་ཁམས་བདེ་དཔོན་པོ་ཆེན་མོ། PMGSY ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར། མུ་ནི་སི་པལ་ཀ་མི་ཊི་དཔོན་པོ། ARTO། DTI དང་BRO་འཐུས་མི་གུན་ནི་ཁག་ལེན་ན་མཛད་དེ་ནོག། ཀ་ས་ཏ་གནམ་ལོའི་སྐོར་ལ་ཞུ་ན་ཝེས་ཊརན་ཌིས་ཊར་བེན་སི་བཞག་སྟེ་གནས་ས་མཐོན་པོ་གུན་ནི་ཀ་ཨིན་ན་ཟེ་ཚེས་21ནེ་23ཚུགས་པ་གནམ་འཁོར་ཏེ་ལུས་ཤེས་དང་ཁ་འབབ་ཤེས་སི་ཚོད་ཨིན་ནོག། གནམ་ལོའི་ལས་ཁུངས་སི་བཤད་ཅེས་ནང་བཞིན་ཁ་འབབ་ཤེས་སི་བཞག་སྟེ་ཟོ་ཇི་ལ་པན་ཟི་ལ་མཁར་གདོང་ལ་དང་ལྕང་ལ་གུན་ནི་ཀ་མོ་ཊོར་འཁོར་ལོའི་སྐྱེལ་འདྲེན་ཆ་ཡོང་བཏང་ཅེས་སི་ཀ་ཁྱད་ལེབ་ཤེས་སི་ཚོད་ཨིན་ནོག། ཨིན་ན་ཙོགས་ལ་ཨིན་ན་ཟེ་ཚེས་20ཚུགས་པ་གནམ་འཁོར་ཏེ་ལུས་ཤེས་དང་རི་མཐོན་པོ་གུན་ནི་ཀ་ཁ་འབབ་ཤེས་སི་ཚོད་ཨིན་ནོག། ཨིན་ན་དུས་ལ་དེ་རིང་ཟོ་ཇི་ལའི་ཀ་ཁ་ཚན་བབས་ཏེ་ཨིན་ནོག། གནམ་ལོའི་ལས་ཁུངས་སི་བཤད་ཅེས་ནང་བཞིན་ལེ་ནང་ང་དེ་རིང་དྲོད་ཉུང་ཤོས་ཌིག་རི་སེལ་ཤི་ཡས་མའི་ནས་11དང་ཆུ་ཟུར་1། ཀར་གིལ་ལི་ནང་ང་དྲོད་ཉུང་ཤོས་མའི་ནས་11དང་ཆུ་ཟུར་7། དྲ་སི་ནང་ང་ཌིག་རི་སེལ་ཤི་ཡས་མའི་ནས་13དང་ཆུ་ཟུར་1། ཡང་ཉུ་མའི་ནང་ང་དེ་རིང་དྲོད་ཉུང་ཤོས་ཌིག་རི་སེལ་ཤི་ཡས་མའི་ནས་19དང་ཆུ་ཟུར་8 རི་ཀོཌ་ཅོས་ཏེ་ནོག། ལ་དྭགས་སྐའུཊ་རེ་ཇི་མེནཊ་སེན་ཊར་རི་ཨའིས་ཧོ་ཀི་རིང་ངི་ཀ་ཨིན་ན་ཟེ་ཚེས་15ནེ་ཕར་ལ་Fire and Fury Ice Hockey Championship ཐེངས་དྲུག་པའི་འགྲན་བསྡུར་གུན་འགྲུལ་ལེན་ཅིག་བཏང་ཨིན་ནོག། ལ་དྭགས་སི་ནང་ང་ཨའིས་ཧོ་ཀི་རྩལ་ལེན་ལ་ཡར་སྐྱེད་བཏང་ཅེས་སི་དམིགས་གཞི་དང་མཉམ་པོ་འི་ཊོར་ན་མེནཊ་བོ་གྲ་སྒྲིག་ཅོ་མཛད་དེན་ཅིག་བཏང་ཨིན་ནོག། ཅེམ་པི་ཡན་ཤིབ་བི་ནང་ང་བུ་ཚའི་ཊིམ་བདུན་དང་བུ་མོའི་ཊིམ་ལྔའི་ཁག་ལེན་ནེན་ཅིག་བཏང་ཨིན་ནོག། ཡང་བུ་མོ་གུན་ནི་ཁག་གི་རྟིང་མཇུག་གི་འགྲན་བསྡུར་ཐེངས་ཐོ་རེས་སྔ་ཏོག་ཆུ་ཚོད་8དེ་ཁ་ཀུག་ཤོ་དང་ཡ་གམ་ཊིམ་གཉིས་ཀོའི་བར་ལ་རྩེ་ཅེས་ཨིན་ནོག། ཡང་བུ་ཚའི་ཁག་གི་རྟིང་མཇུག་གི་འགྲན་བསྡུར་ཡ་གམ་དང་སྐ་ར་ཊིམ་གཉིས་ཀོའི་བར་ལ་སྔ་ཏོག་གི་ཆུ་ཚོད་9འི་ཁ་ཆ་ཅེས་ཨིན་ནོག། ལྷན་རྒྱས་ཨིན་ན་དང་མཉམ་པོ་དེ་རིང་ན་སུལ་ཐོན། ང་དགོངས་པ་སལ་ལ་མཛད། ཇུ་ལེ།